ະບາຍດີພໍ່ແມ່ພີ່ນ້ອງປະຊາຊົນລາວເນາະ ທົ່ວໂລກ. ຂ້າພະເຈົ້າມາມື້ນີ້ກໍແມ່ນມີຈຸດປະສົງມາເບິ່ງຫຼັກຖານ ແລະກະເພື່ອນຳມາອອກສະເໜີຕໍ່ສູ່ສາຍຕາພໍ່ແມ່ພີ່ນ້ອງປະຊາຊົນລາວຢູ່ໃນທົ່ວໂລກ ກ່ຽວກັບເລື່ອງພະບາງທີ່ພວກເຮົາພາກັນສົນໃຈ ຫຼືວ່າພາກັນສົງໄສ ພາກັນເວົ້າກັນໄປ ແລະກະວິໄຈກັນໄປຕ່າງໆນານາ ເພື່ອປາສະຈາກຄວາມເຂົ້າໃຈຜິດ ແລະເພື່ອໃຫ້ໄດ້ພິສູດດ້ວຍຕົວຂອງທ່ານເອງ ແລະກະພິສູດດ້ວຍສາມັນສຳນຶກ ຫຼືກະວິຈາລະນະຍານຂອງພວກທ່ານ. ຂ້າພະເຈົ້າຈະໄດ້ນຳພວກທ່ານເຂົ້າໄປເບິ່ງພະບາງ ແລະຂ້າພະເຈົ້າຈະໄປຂໍອະນຸຍາດໃນການຈັບແຕະຕ້ອງພະບາດ ຫຼືວ່າພະຫັດ ຫຼືວ່າພະຈີວອນຂອງເພິ່ນເນາະ ເພື່ອໃຫ້ພວກທ່ານໄດ້ເຂົ້າໃຈວ່າ ຂ້າພະເຈົ້າມາເພື່ອພິສູດ ແລະກະເອົາອອກໄປສູ່ສາຍຕາປະຊາຊົນລາວໃນທົ່ວໂລກ ໃຫ້ຄົນລາວເຮົາໄດ້ເຄົາລົບນັບຖືບູຊານຳກັນ ແລະກະສ້າງບຸນທຳທານນຳກັນ ແລະກະເປັນ ມີກຸສົນນຳກັນ ພີ່ນ້ອງ ໃຫ້ພວກເຮົານີ້ມີຄວາມຄິດ ຄວາມເຫຼື້ອມໃສ ແລະສັດທາໃນການປົກປັກຮັກສາພະບາງນຳກັນ ວ່າເປັນແທ້ຫຼືເປັນລອງຈຳລອງນັ້ນ ກະໃຫ້ພວກທ່ານພິຈາລະນາເອົາ ວ່າເຖິງແນວໃດສະຖານທູດລາວ ຫຼືວ່າລັດຖະບານລາວ ຈຶ່ງມີເຈດຕະນາຢ່າງແຮງກ້າ ຢາກຈະນຳກັບຄືນສູ່ພື້ນແຜ່ນດິນລາວ ໂດຍຢາກຈະລັກເອົາໄປ ຄວາມໝາຍບໍ່ໄດ້ວ່າຢາກເອົາໄປເປັນທາງການ ຄືຕໍ່ໜ້າປະຊາຊົນລາວຮູ້ຈັກເນາະ. ເພິ່ນບໍ່ຢາກໃຫ້ຫຼາຍຄົນຮູ້ຈັກເລື່ອງພະບາງ ໃນເຈດຕະນາຂອງສະຖານທູດ ເພາະຂ້າພະເຈົ້າມີວິດີໂອເບິ່ງໃນຄວາມເວົ້າຂອງຄຳຈາຂອງສະຖານທູດນັ້ນ ເຮົາມາວິໄຈເບິ່ງແລ້ວແມ່ນລັດຖະບານລາວຢາກລັກອອກຈາກຄົນລາວນອກນີ້ກັບຄືນໄປ ແຕ່ວ່າບໍ່ຮູ້ຈັກວ່າເພິ່ນຄິດແນວໃດ ເພິ່ນຈັ່ງຢາກເຮັດຈັ່ງຊີ້ ແລະເພິ່ນບໍ່ໃຫ້ກ່ຽວຂ້ອງທາງການເມືອງ ແຕ່ມັນກໍເປັນການເມືອງຢູ່ດີພີ່ນ້ອງ ເພາະວ່າພະບາງເປັນຂອງຄົນລາວທັງຊາດ. ວ່າເປັນຫຍັງໃນເມື່ອກ່ອນລັດຖະບານລາວບໍ່ໄດ້ແຈ້ງວ່າພະບາງນັ້ນສູນຫາຍແນວໃດ ແລະກໍມາມື້ນີ້ເປັນຫຍັງເພິ່ນຈັ່ງຢາກມານຳເອົາພະບາງກັບຄືນ? ອັນນີ້ກໍເປັນປິດສະໜາໃຫ້ພວກເຮົາພິຈາລະນາ ແລະຄົ້ນຄວ້າເບິ່ງເນາະພີ່ນ້ອງ. ດັ່ງນັ້ນຈັ່ງວ່າໃຫ້ວິໄຈວິຈານນຳກັນພີ່ນ້ອງວ່າ ຖ້າບໍ່ສຳຄັນ ຫຼືວ່າບໍ່ເປັນຂອງສັກສິດມິ່ງບ້ານຂວັນເມືອງ ຫຼືບໍ່ມີຄວາມໝາຍເລີຍສຳລັບລັດຖະບານລາວ ເຂົາເຈົ້າຈະບໍ່ດີ້ນລົນ ຫຼືບໍ່ຈະເດືອດຮ້ອນຂະໜາດນີ້ ທີ່ຈະຢາກລຸກລີ້ລຸກລົນເອົາກັບຄືນ ໂດຍທີ່ວ່າພວກເຮົາບໍ່ຮູ້ຈັກນຳ ແລະຄົນລາວໃນທົ່ວໂລກນີ້ບໍ່ຮູ້ຈັກນຳພີ່ນ້ອງ. ດັ່ງນັ້ນມີຄວາມຈຳເປັນທີ່ຂ້າພະເຈົ້າຈະຕ້ອງມາພິສູດ ແລະເອົາອັນນີ້ອອກສູ່ສາຍຕາພໍ່ແມ່ພີ່ນ້ອງປະຊາຊົນ ເພື່ອເປັນການປົກປັກຮັກສາຊະນິດໜຶ່ງ ໃຫ້ຢູ່ໃນຕ່າງປະເທດນີ້ ຈົນກວ່າປະເທດລາວຈະປ່ຽນແປງເປັນປະຊາທິປະໄຕ ຫຼືປະຕິຮູບການປົກຄອງ ເຮັດໃຫ້ເໝາະສົມ ເຮັດໃຫ້ສະພາບການເໝາະສົມ ແລະເອື້ອອຳນວຍຕໍ່ຄົນລາວທັງຊາດ ແລະທົ່ວໂລກ ໄດ້ກັບຄືນປະເທດຊາດບ້ານເມືອງດ້ວຍຄວາມປອດໄພ ແລະມີສະຫວັດດີພາບ ມີເສລີປະຊາທິປະໄຕ ມີສິນລະທຳ ມີຄຸນງາມຄວາມດີ ມີຄວາມສະຫງົບສຸກ ມີຄວາມຢູ່ຊຸ່ມກິນເຢັນ ປາສະຈາກຄວາມຢ້ານກົວນານາປະການ. ຈຶ່ງວ່າຢາກໃຫ້ອົງພະບາງນີ້ໄດ້ເປັນທີ່ພິສູດຄວາມສຳຄັນຂອງລັດຖະບານລາວຄືກັນ ແລະພິສູດພີ່ນ້ອງຊາວລາວໃນທົ່ວໂລກໄດ້ຮູ້ຈັກວ່າພະບາງນີ້ມີຄຸນຄ່າມະຫາສານຕໍ່ພວກເຮົາ, ແຕ່ຫຼາຍຄົນຍັງຕິສິນນິນທາໝິ່ນປະໝາດໂດຍບໍ່ຮູ້ຈັກຂໍ້ມູນຄວາມຈິງ. ດັ່ງນັ້ນກ່ອນຈະວິຈານຫຍັງ ວິໄຈຫຍັງ ຫຼືຕິສິນນິນທາໃດ ກໍຂໍໃຫ້ເອົາຄວາມຈິງນີ້ໄປພິສູດກ່ອນພີ່ນ້ອງ. ຂ້າພະເຈົ້າຂໍນຳພວກທ່ານເຂົ້າໄປສູ່ພະບາງເລີຍເນາະ. ອັນນີ້ແມ່ນອົງພະບາງທີ່ຂ້າພະເຈົ້າມາຈັບຕ້ອງພະຫັດເພິ່ນທັງສອງເບື້ອງເນາະ ໃຫ້ພວກທ່ານໄດ້ເຫັນ. ຂ້າພະເຈົ້າກໍຈົນຂົນໜາວລຸກ ແຕ່ວ່າຂ້າພະເຈົ້າໄດ້ຂໍອະນຸຍາດຈາກເອື້ອຍໜໍ່ຄຳແລ້ວ ແລ້ວກໍຜູ້ປົກປັກຮັກສາເພິ່ນ ແລ້ວກໍຂໍອະນຸຍາດພະບາງ. ຂ້າພະເຈົ້ານີ້ໄດ້ມາເຝົ້າຢູ່ໄດ້ສອງສາມຄືນແລ້ວເນາະ ຫວັງວ່າພວກທ່ານຄົງຈະເຂົ້າໃຈ ແລະຂ້າພະເຈົ້າໄດ້ຖືກເຊື້ອເຊີນມາພິເສດສຳລັບເລື່ອງພະບາງນີ້ໂດຍສະເພາະ ຈາກຜູ້ທີ່ເພິ່ນປົກປັກຮັກສາພະບາງ ຄືຍາເອື້ອຍໜໍ່ຄຳ ສຸວັນນະວົງ ພີ່ນ້ອງ. ຂ້າພະເຈົ້ານີ້ໄດ້ສັງເກດເຫັນພະບາງນີ້ ຂ້າພະເຈົ້າບໍ່ເຄີຍເຫັນໃນເກີດມາຕະຫຼອດຊີວິດ ຂ້າພະເຈົ້າບໍ່ເຄີຍເຫັນ ແລະບໍ່ໄດ້ເຄີຍພໍ້ເຄີຍພົບຢູ່ບ່ອນໃດພີ່ນ້ອງ. ຫາກໍມາໄດ້ເຫັນເທື່ອນີ້ຄັ້ງແລກໃນຊີວິດຂອງຂ້າພະເຈົ້າ. ຂ້າພະເຈົ້າກໍຮູ້ສຶກພາກພູມໃຈວ່າມໍລະດົກຂອງລາວຍັງເຫຼືອຫຼໍໄວ້ ກໍຄືອົງພະບາງອົງນີ້ພີ່ນ້ອງ. ແລະໃຜຈະຄິດຈັ່ງໃດກໍແລ້ວແຕ່ພີ່ນ້ອງ, ຂ້າພະເຈົ້າໄດ້ພິສູດເບິ່ງແລ້ວວ່າ ໃນສາຍຕາຂອງຂ້າພະເຈົ້ານີ້ ຄວາມເຊື່ອຂອງຂ້າພະເຈົ້າ ເພາະວ່າເຫັນເປັນຂອງເກົ່າຂອງແກ່ ຂີ້ຄັ່ງທີ່ໂອບໄວ້ນັ້ນ ທີ່ຫຼັງຈາກຖືກໄຟໄໝ້ແລ້ວ ຂີ້ຄັ່ງນັ້ນໄດ້ຫຼຸດອອກໄປ ແລ້ວກໍເຮັດໃຫ້ພະບາງ ເນື້ອແທ້ຂອງເພິ່ນ ຕົນຮ່າງຂອງເພິ່ນນັ້ນ ຮູບພາບຂອງເພິ່ນນັ້ນ ຮູບຂອງເພິ່ນນັ້ນປາກົດຂຶ້ນມາເປັນທອງຄຳ ພິພິທະພັນຫຼວງພະບາງ ຊາວບ້ານທີ່ລໍເຂົ້າຮ່ວມພິທີ ທະຍອຍຕໍ່ທ້າຍລາຊະລົດ ກ່ອນທີ່ຂະບວນຈະຄ່ອຍໆເຄື່ອນມາຍັງວັດໃໝ່ສຸວັນນະພູມາຣາມ ສະຖານທີ່ປະດິດສະຖານພະບາງ ເພື່ອໃຫ້ຊາວເມືອງໄດ້ສົງນ້ຳ. ເມື່ອຂະບວນພະບາງມາເຖິງວັດໃໝ່ ພິທີອັນເຊີນພະບາງຂຶ້ນປະດິດສະຖານຈຶ່ງເລີ່ມຂຶ້ນ. ຊາວບ້ານຕ່າງນຳທູບທຽນບາຍສີ ສັກກາລະບູຊາ ແລະ ຂຶ້ນໄປສົງນ້ຳພະບາງຕາມລຳດັບ.